ປືນໃຫຍ່ອາເຊນອລໂຊຟອມໂຫດ ເປີດບ້ານຖະຫຼົ່ມທາງຝັ່ງນ້ອງໃໝ່ຢ່າງໂຄເວັນທຣີຊິຕີ ດ້ວຍສະກໍ 3 ປະຕູຕໍ່ 0 ໃນນັດແລກຂອງສຶກພຣີເມຍລີກລະດູການນີ້. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລ. ໂດຍໃນເກມນີ້ເລີ່ມເກມມາກໍເປັນທາງຝັ່ງທີມປືນໃຫຍ່ອາເຊນອລທີ່ເປີດໜ້າບຸກໃສ່ທາງຝັ່ງໂຄເວັນທຣີຊິຕີ. ພໍນາທີທີ 15 ທາງຝັ່ງເຈົ້າຖິ່ນຢ່າງປືນໃຫຍ່ອາເຊນອລກໍໄດ້ເຮ ຈາກທາງຝັ່ງລິກາໂດ ຄາລາຟີອອລີ ແອສຊິດໃຫ້ທາງຝັ່ງຄາຍ ຮາເວີດ ຊັດເຂົ້າໄປ ທຳໃຫ້ທາງຝັ່ງປືນໃຫຍ່ອາເຊນອລອອກນຳທາງຝັ່ງໂຄເວັນທຣີຊິຕີດ້ວຍສະກໍ 1 ປະຕູຕໍ່ 0. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລໄດ້ປະຕູອອກນຳເລັວ ແລະ ຖັດມາໃນນາທີ 23 ທາງຝັ່ງປືນໃຫຍ່ອາເຊນອລກໍໄດ້ເຮອີກຄັ້ງຈາກທາງຝັ່ງບູຍາໂກ ຊາກາ ປີກຂວາຕົວເກັ່ງຂອງປືນໃຫຍ່ອາເຊນອລຊັດເຂົ້າໄປ ທຳໃຫ້ທາງຝັ່ງປືນໃຫຍ່ອາເຊນອລໜີຫ່າງທາງຝັ່ງໂຄເວັນທຣີຊິຕີດ້ວຍສະກໍ 2 ປະຕູຕໍ່ 0. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລ. ຫຼັງຈາກທີ່ພວກເຂົາໄດ້ສອງປະຕູແລ້ວ ທາງຝັ່ງປືນໃຫຍ່ອາເຊນອລກໍຍັງບຸກແຫຼກໃສ່ທາງຝັ່ງໂຄເວັນທຣີຊິຕີ ແລະ ໃນຄຶ່ງແລກກໍເປັນທາງຝັ່ງປືນໃຫຍ່ອາເຊນອລທີ່ອອກນຳທາງຝັ່ງໂຄເວັນທຣີຊິຕີດ້ວຍສະກໍ 2 ປະຕູຕໍ່ 0. ໂອ້ໂຫ ສຸດໆຈິງໆ. ມາຕໍ່ໃນຄຶ່ງຫຼັງກໍຍັງເປັນທາງຝັ່ງປືນໃຫຍ່ອາເຊນອລທີ່ຄອງບອນ ແລະ ບຸກບີຂະຢີ້ທາງຝັ່ງທີມທີ່ມາເຢືອນຢ່າງໂຄເວັນທຣີຊິຕີ. ພໍນາທີ 49 ທາງຝັ່ງປືນໃຫຍ່ອາເຊນອລກໍໄດ້ເຮອີກຄັ້ງຈາກທາງຝັ່ງເບັນ ໄວ ແອສຊິດໃຫ້ທາງຝັ່ງມາຕິນ ໂອດີກາດ ກັບຕັນທີມຄົນເກັ່ງຂອງທາງຝັ່ງປືນໃຫຍ່ອາເຊນອລຊັດເຂົ້າໄປ ທຳໃຫ້ທາງຝັ່ງປືນໃຫຍ່ອາເຊນອລໜີຫ່າງໂຄເວັນທຣີຊິຕີດ້ວຍສະກໍ 3 ປະຕູຕໍ່ 0 ໃນນາທີ 49. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລ. ຫຼັງຈາກນັ້ນທາງຝັ່ງປືນໃຫຍ່ອາເຊນອລກໍຍັງຄອງເກມ ແລະ ບຸກບີຂະຢີ້ທາງຝັ່ງໂຄເວັນທຣີຊິຕີຢ່າງຕໍ່ເນື່ອງ ແຕ່ສຸດທ້າຍແລ້ວທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍທາງຝັ່ງປືນໃຫຍ່ອາເຊນອລເປີດບ້ານຖະຫຼົ່ມທາງຝັ່ງໂຄເວັນທຣີຊິຕີ ນ້ອງໃໝ່ຂອງສຶກພຣີເມຍລີກ ໃນລະດູການນີ້ດ້ວຍສະກໍ 3 ປະຕູຕໍ່ 0. ໂອ້ໂຫ ສຸດໆຈິງໆ ທາງຝັ່ງປືນໃຫຍ່ອາເຊນອລ. ສະຖິຕິຫຼັງເກມ ທາງຝັ່ງເຈົ້າຖິ່ນຢ່າງປືນໃຫຍ່ອາເຊນອລຄອງບອນໄປເຖິງ 64 ເປີເຊັນ ສ່ວນທາງຝັ່ງທີມທີ່ມາເຢືອນຢ່າງໂຄເວັນທຣີຊິຕີຄອງບອນໄປພຽງ 36 ເປີເຊັນ. ໃນເກມນີ້ທາງຝັ່ງປືນໃຫຍ່ອາເຊນອລສ້າງໂອກາດຍິງເຖິງ 20 ຄັ້ງ ແລະ ເຂົ້າກອບຫົກຄັ້ງເປັນສາມປະຕູ. ສ່ວນທາງຝັ່ງໂຄເວັນທຣີຊິຕີໃນເກມນີ້ພວກເຂົາສ້າງໂອກາດຍິງພຽງສີ່ຄັ້ງ ແລະ ເຂົ້າກອບພຽງໜຶ່ງຄັ້ງ ບໍ່ເປັນຈັກປະຕູ. ຫຼັງຈາກໃນເກມນີ້ທາງຝັ່ງປືນໃຫຍ່ອາເຊນອລສາມາດເກັບໄດ້ 3 ຄະແນນເຕັມ ທຳໃຫ້ພວກເຂົາລັ້ງຢູ່ໃນອັນດັບທີ 1 ຂອງທາງຝັ່ງສຶກພຣີເມຍລີກ ແຂ່ງໄປໜຶ່ງນັດ ຊະນະໜຶ່ງນັດ ມີ 3 ຄະແນນ ມີລູກໄດ້ເສຍບວກຢູ່ສາມ. ສ່ວນທາງຝັ່ງໂຄເວັນທຣີຊິຕີ ນ້ອງໃໝ່ແຫ່ງສຶກພຣີເມຍລີກໃນລະດູການນີ້ ຫຼົ່ນລົງຢູ່ໃນອັນດັບທີ 20 ນັ້ນເອງ ແຂ່ງໄປໜຶ່ງນັດ ແພ້ໜຶ່ງນັດ ມີ 0 ຄະແນນ ມີລູກໄດ້ເສຍຕິດລົບຢູ່ສາມ.